ສະບາຍດີ. ສະບາຍດີ. ສະບາຍດີເນາະ. ມື້ນີ້ເອື້ອຍຍຸຍ ແລ້ວກໍເອື້ອຍມິນເນາະ ມາເວົ້າໂປຣໂມຊັນກ່ຽວກັບປະເທດເຢຍລະມັນ ສາມາດທີ່ຈະໄດ້ທຶນເນາະ ທຶນນະ ທຶນຮຽນຟຣີຄ່ະ. ແມ່ນ ກໍຄືເຢຍລະມັນເນຍ ໄມ່ຕ້ອງເສຍຄ່າຮຽນປະລິນຍາຕີ ໂທ ເອກເນາະ. ຕອນນີ້ເອື້ອຍຍຸຍເນາະ ທຳເປັນຄູ່ມືແບບນີ້ເນາະ ສອງເຫຼັ້ມ. ອ່ະ ພີ່ມິນຊ່ວຍເອື້ອຍຍຸຍຖືເນາະ. ທີນີ້ເອື້ອຍຍຸຍເນຍໄດ້ທຳນະ ເອື້ອຍຍຸຍ Study Plus ເນຍໄດ້ທຳເປັນຄູ່ມືເຢຍລະມັນເນາະ Study in Germany ກໍໃນນີ້ຈະເປັນຄ່າເລົ່າຮຽນຟຣີທີ່ເອື້ອຍຍຸຍເນຍສະຫຼຸບມາໃຫ້ກັບນ້ອງໆ ສປປ ລາວເນາະ ເປັນຂອງຂວັນຮັບປີໃໝ່. ໃຊ່ຄ່ະ. ນະ ທີນີ້ວ່າຄ່າຮຽນຟຣີປະລິນຍາຕີ ໂທ ເອກເລີຍ. ໂອ້ ສຸດຍອດເລີຍເນາະ ປະລິນຍາຕີ ໂທ ເອກ ບໍ່ຕ້ອງເສຍຄ່າເລົ່າຮຽນເນາະ. ອັນນີ້ກໍສາມາດຕິດຕໍ່ທີ່ຫ້ອງການ Study Plus ໄດ້ເນາະ ຂອງເອື້ອຍຍຸຍທີ່ LINE ID ເນາະ studyplus.laos ເນາະ ຫຼືຈະເປັນອີກອັນ LINE ID studyplus.lao2 ເນາະ ກໍຕິດຕໍ່ທີ່ຫ້ອງການ Study Plus ໄດ້ ເພາະວ່າຄ່າຮຽນຂອງເຢຍລະມະນີເນຍເປັນ free scholarship ນະ 100% ເລີຍ ສະໝັກໄດ້ທຸກຄົນເລີຍເນາະ ເພາະວ່າຄ່າເລົ່າຮຽນຂອງເຢຍລະມັນບໍ່ຕ້ອງເສຍ ເພາະວ່າເປັນຮ້ອຍໆມະຫາວິທະຍາໄລທີ່ບໍ່ຕ້ອງເສຍຄ່າເລົ່າຮຽນ ເພາະວ່າເອື້ອຍຍຸຍທຳສະຫຼຸບໃຫ້. ອັນນີ້ເປັນຂອງຂວັນປີໃໝ່ເນາະ ທີ່ເອື້ອຍຍຸຍເນຍຕັ້ງໃຈທຳ ເພາະວ່າເອື້ອຍຍຸຍທຳຄູ່ມືສອງອັນເນຍເປັນຫຼາຍເດືອນເລີຍ ໃຫ້ກັບນ້ອງທີ່ ສປປ ລາວເນາະ. ຍັງໄງກໍຕິດຕໍ່ທີ່ຫ້ອງການ ໃຊ່ Study Plus ໄດ້ ກໍກັບມາເຈີກັບເອື້ອຍຍຸຍອີກທີໜຶ່ງໄດ້ນະ. ຂອບໃຈຫຼາຍເດີ ຂອບໃຈຫຼາຍໆ ບາຍບາຍ.